መርሐባ ብኩም ወደለዚ በሌኩም ቃድረ ሰላመትና ትብጽሐኩም ሓይሳን ወሓይሳት መተቅብለትና ዮም 4 አብሪል 2026 ሰዓት 8 ጋብላ ናይ እለ ሰዓት አኽባር ቀበት ዐድ ወኻርጅ ግልጥ ቅደምቱ ከማይዱ በረስ አኽባር ግል አስተብዴ። ዋዕለ ሸባብ ጀብሀት ሸዕብየት እግል ድሞቅራጥየት ወዐዳለት ዲብ ስዌስራ ገብአላ። ዲብ ሙዴርየት ስኔ ወራታት ሕፍዘት ማይ ወቱርበት ገብአላ። እት አቅሊም ጋሽ በርካ ሳምን መዳርስ ገብአት። ዲብ አኽባር ካርጅ ምን ንትዓዴ፣ ኢራን ዲብ መንጠቀት ምግባይ ምፍጋር ጸሓይ ለህሌት ሰፋረት እስራኤል ሀደፍ ከም ወዴ ሐዘረት። ሩስያ ወምስር እስትራቲጅያይት ዕላቀተን እግል ለአተርዳ አተፈቀያ። ሩስያ አስክ እትሓድ ኦሮባ ለትወድያ ለህሌት ተስዲር ጠቢዓታይ ጋዝ ለትወቀለት ደረጀት ከምሰል ጸብጠ ተሐበራ። አርእስ አኽባር ታብዕ ጸናሕኩም፣ ዲብ ተፋሲል አኽባር ግንትዓዴ። ዕልብ 20 ዋዕለ ሸባብ ጀብሀት ሸዕብየት እግል ድሞቅራጥየት ወዐዳለት ዲብ ስዌስራ ገብአላ። ተፋሲል እለ ከበር ምን መንሱር ዑስማን ግልጥ ቀደምቱ። ዕልብ 20 ናይ ሖል ዋዕላ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት መንጠቀት አሮባ፣ ሄራር 20 ሰነት ፋዜዕ፣ ስቡል ወብቆዕ ሻብ እግል ብንየት እብላ ትብል ስቅራት ዲብ ደውለት ስዌስራ ገብእ ህላ። ምን ዝያድ 10 ደውለት ለትወከለው ሸባብ አንፋር መትነዛም ሕድሪ ለሻረከው ዲባ፣ እት ዮም 3 አፕሪል ለገብአት ዓደት እፍትታሕ፣ ሰፊር ኤሪትርያ ዲብ ኢጣልያ ክምሰልሁማ መመቅረሓይ ሰፋራት ኤሪትርያ ዲብ መንጠቀት አሮባ፣ ሐጼን ጴጥሮስ እትላ አስመዐየ ከሊመት፣ ሐረከት ሸባብ ጀብሀት ሸዕብየት እግል ዲሞቅራጥየት ወዐዳለት እብላ ወሰከተ መቅደረት እንደ ተረዳ ወመትነዛሙ እንደ አውሰዐ ሶት ሸዕቡ እንደ ገብአ መጋብሃት ዲብ አፍሸሎት ዶር ምህም ክም ወደ አብርሃ። ተእሪክ ኤሪትርያ ተእሪክ ሸባብናቱ ለቤላ ሰፊር ፍስሐጽዮን፣ አተላላይ ወጠን ወመጅተማዕማ ዲብ ሸባብ እብለ ትገብእ ፊራሮ ክም ልትአከድ እንደ ሸርሐ፣ ሸባብ ፈዛዐቶም እንደ ወቀለው ወመትነዛሞም እንደ አተረደው ዌርሰት ተእሪክ ወሰዋልፍ መጅተመዖም እግል ልግብኦ ካፊ አምር ምህነት ወምህሮ እግል ልትዓንደቆ ተሐሰባ። መትመማይ ቅደይ ሰፋረት ኤሪትርያ ዲብ ስዌስራ ወቃይም ልኡክ ዲብ ምጅልስ ሕቁቅ ሚን አድም መነዘመት ምጅልስ ቅራን አሰይድ ሀብቶም ዘርአይ ብጀሀቱ፣ እብ ዓዳቱ ወሰዋልፉ ለልትሐበን ዳርስ ሻብ ፍገሪት ዑፉይ መጅተማዕ ክምቱ እንደ ሐበረ፣ እሊ ምን ሑድ መጅተማዕ ሌጣ ለልትረከብ ርዝቅ እብ ለተረዳ እግል ለአተላሌ፣ እሊ ለመስል ምህም ተሐድያት እብ ደረጀት መጅተመዓት ወተናዚም ብዕድ እግል ልትረኤ ወእብ ለትወቀላ እግል ልትከደም ዲቡ ክም ወጅብ ሳደቀ ቱ። መስኡል ቅደይ ሸዐብ ወመጅተማዕ ዲብ ስዌስራ አሰይድ እስማዒል አሕመድ ኑር እብ ተረቱ፣ እሊ ለመስል ዋዕላታት እተ ሐልፈ 20 ሰነት ናይ መርሐለት መጋብሃት ሸባብ እንደ ተአመረ፣ ሐል ዲብ ሕዝየት እግል ሸባብ ሕሽሞታት መጅተመዖም ወጀብሀት ሸዕብየት እግል ልውረሶ ክምሰልሁማ፣ ሰዋልፍ መጅተመዖም ወጀብሀት ሸዕብየት እግል ልውረሶ ክምሰልሁማ፣ ኖስ ኖሶም ለልትአመሮ እቡ ወውሕደቶም ለለአሰብቶ ዲቡ መጃል ክምቱ ክምሰልሁማ፣ ፋዜዕ፣ ስቡል ወብቁዕ ሻብ እግል ብንየት ዶር ምህም ክም ዐለ እሉ ሐቆለ ሸርሐ፣ ለዋዕላ እግል ልትዓወት ጅህዶም ለወደው ሐመደ። መስኡል መትነዛም ሸባብ ጀብሀት ሸዕብየት እግል ዲሞቅራጥየት ወዐዳለት መንጠቀት አሮባ ሻብ ሚካኤል ሀይለ ብጀሀቱ፣ ዓም ሄራር መትነዛሞም እበ ከስስ ሸሬሕ ርሒብ ሐቆለ ቀደመ፣ ልእከት መርሐለት ለለአክል መትነዛም እንደ ትበና ወራታት ሰኒ እግል ልግባእ ለህለ መዳሊት አከደ። ዲብለ ዋዕላ ሓድረት ሓለት መንጠቀትና ወናይ አሮባ ለከስስ ሰሚናር እብ ሰፊር ፍስሐጽዮን ጴጥሮስ ገብአት ህላ፣ ፈሬዕ ማሕበር ወጠን አንሳት መንጠቀት አሮባ እግሉ ለሰጅዕ ልእከት ቀደመ። እትሊ ዋዕላ ምን ስዌስራ፣ ጀርመን፣ ሆላንድ፣ ኢጣልያ፣ ብሪጣንያ፣ ፈረንሳ፣ ኖርወይ፣ ፊንላንድ፣ ስዊድን ወዴንማርክ ለመጸው ዝያድ 600 ሸባብ ሻርኮ ህለው። ሐምደኪ መንሱር ዑስማን። ዲብ ብዕድ ኸበር ምን ንትዓዴ፣ ዲብ ሙዴርየት ስነይ ረሒብ ወራታት ሕፍዘት ማይ ወትርበት ገብእ ከምሰል ህላ፣ ዲብ መክተብ ሐርስ ለሙዴርየት መስኡል ሕፍዘት ማይ ወትርበት ወዐማር መስኖ ኢንጂነር መርሃዊ ገብረሚካኤል ሐበራ። ለምን ወርሕ ፈብራይር እስክ ወርሕ ጁን ዲብ አካናት ሐርስ ቀተሪ ወመዳንን ለገብእ ወራታት አዳልዮት አርድ ሐርስ ወጀረፎት ለከምክም ቱ። አስክ እላ 370 ሄክታር አራዲ ሐርስ ወዳላ ወዝያድ 700 ሄክታር ህዬ ጀረፈ። እምበል እሊማ ሐድ 250 ሄክታር ዲብ አካን ቀትራ ወ8 ሄክታር ህዬ ዲብ አካን መዳንን ከም ሸቀ ለሸርሐ ኢንጂነር መርሃዊ፣ ሐድ 7400 መቅደረት አዳም ከምሰል ሻረከ አፍሀማ። ሕኩመት ለአጅሀዘቱ ትራክተራት እግል ሐተ ሳዐት እብ ዐውል 175 ነቅፈ ሀይባሁ ለህለያ ከደማት ዲብ ሰፋየት ወአተማም ለሽቁል ዶር ምህም ወደ ከምሰል ህለ አብርሃ። ኢንጂነር መርሃዊ ዋጅብ ነቂል ወጀረፎት ሊገብአ እግሉ አራዲ እተይ ካፊ ሰበት ኢልህይብ ሐረስቶት ለፍሩር ለህለ ትራክተራት ዋጅብ እግል ልትነፍዖ እቡ ተሐሰባ። ዲብ ዐማር ሐርስ ስነይ ዐሊ ግድር መስኡል ሽኡን ሐርስ አሰይድ ስምኦን በየነ እብ ጀሀቱ፣ መአሰሰት አዝረአት ወእንሱስ 12 ትራክተራት እት ፍርርት ከምሰል ህሌት ሐቆላ ሸርሐ ዶር ሸዐብ ወእዳራት ዳሕያት ዲብለ ሽቁል ሐመዳ። ዲብ ሙዴርየት መንሱረ አቁርደት ሀይኮታ ባርንቱ ወለጎ ዐንሰበ ምን ዮም 20 አስክ ዮም 31 ማርስ ሳምን ርያደት ወዓደት ወምህሮ መዳርስ ገብአት። ለምን መአንብተይት እስክ ካልአይት ደረጀት ለህለያ መዳርስ ለሻረከያ ዲቡ፣ ዲብ መጆብ ጅግረ ለትነዘመት ሳምን ቂሾት ተዕሊም፣ ንቃሽ፣ ኮበሪት እገር፣ አትሌቲክስ ከምሰልሁማ በርናምጅ ዓዳት ወሙሲቀት ለከምክም ዐላ። ዲብለ ሳምን እብ ዓመት ሐድ 4070 ሙደርሲን ወ2000 ደረሳ ከም ሻረከው ለሐበረው መስኡሊን መዳርስ ሙዴርየት፣ ለትረአ ምራድ ጅግራ ዲብ ጠወሮት ለሳምን ወብቅዕ ደረሰ ለአትናይት ከምሰልቱ አብርሀው። መስኡሊን ወሕደት ዓዳት ወርያደት ወዓፍየት እብ ጀሀቶም፣ ዲብ ምህዞ ወሰናዐት ትትረአ ለህሌት ለልአትናይት ፍገሪት ለሔሰት ገበይ እግል ትትከደም ዶር ዋልዴን ወሙጅተማዕ ሰብ ሽርከት እግል ልትወቀል ፋነው። ሙደረእ ህዬ ደረሳ ለአርአዉ አደብ ወናይ መትጃጋር ምራድ ለሳምን ዝያድ ጋምለት ከምሰል ገብእ ከምሰል ወደው እንዴ አሸረው ዶሮም ለአግደው መአሰሳት ሕኩመት ወመሓብር ሐምዲሆም ቀደመው። ዲብ ደንጎበ ህዬ እግል ዕዉታም ጃኢዛት ተህየባ። መሕበር ደሓን ትራፊክ ጽርግያ ኤረትርያ ምስል ሰብ ሽርከት ጀሃት እንዴ ተዓወነ ብቆት ትራፊክ እግል ትንቀስ ዲብለ ወድዩ ለህለ ጅሁድ፣ ዲብ መዲነት አስመራ ዲብ ዐጀላት ደረሰ ካልአይት ደረጀት እሻረት በርሀት ገብእ ህሌት። መስኡል መሕበር አሰይድ እስቲፋኖስ ሀብተማርያም እተ ሀበየ ሐብሬ፣ ለበርናምጅ አተላላይ ናይለ መሕበሮም ብቆት ትራፊክ እግል ትንቀስ ከምሰልሁማ ደሓን ትራፊክ ጽርግያ አሳስ ሙጅተማዕ እግል ልጽበጥ ለወደው ወራታት ከምሰልቱ ሸርሐ። እሊ ዲብ ዐጀላት ገብእ ለህሌት እሻረት በርሀት ዲብ ወክድ ጽልመት እንዴ ትረአ ብቆት እግል ትንቀስ ሴድያይ ከምቱ እንዴ አሸረ፣ መትነፍዐት ዐጀላት እሊ እንዴ ፈህመው እብ ዋጅብ እግል ልትነፍዖ እቡ ትፋና። ለእብ መዳርስ ቀይሕ በሐር፣ ደንደን፣ በርከ ወእምበሀረ ለአንበተ ሽቁል ዲብ ብዕዳት መዳርስመ ከምሰል ገብእ ህይ እሙር ህላ። እት አቅሊም ግብለት ቅስም ዓዳት ወርያደት ለሻረካት መትአማር ምስል አክትበት ወመድሐራት ዓዳት ቅራአት እግል ልትረበ ወልስበቅ ሴድያይ ከምቱ ተሐበረ። ለሰአለቶም ሂበት ረአይ አሻ እብ እንትባህ ወተርኪዝ ፈሀም ወአምሮት ቅራአት አግደ ሕርያን ከምቱ እንዴ ሸርሐ፣ ቅራአት ስፌ ዐቅል ሰበት ተ፣ አክትበት ዲብ ተውሲቀት ወተውዚዕ እግል ልትረከዝ፣ ሙጅተመዕ ህዬ ለመድ ቅራአት እግል ልዕበ ተሐሰበው። ለመድ ቅራአት እብ ቅሉታይ ለልትጠወር ቱ ለቤለት ካትበት ሻበት ሄለን መኸተ እተ ሐልፈ ሰኖታት ሕዲነ ወመሐገዝ አክትበት ከምሰል ዐለ እትለ መደት እለ ላኪን አክትበት እብ ብዝሒ ልጠባዕ ሰበት ህላ፣ መድሐራት ወመትአማር አክትበት እግል ቅራአት ወክታበት ከምሰልሁመ እግል ትዛበል አትናይት ከምሰልቱ ሐበረት። እማት እብ ፍንቱይ ዲብ ዓይላተን ዶር ምህም እግል ለአግድያ ለአትፋቀደት ሻበት ሄለን፣ ዐውል አክትበት ቃሊ ቱ እንዴ ቤልካ እብ አትመሳመሶት እብ ጀሪደት ኤረትርያ ሐዳስ ቅራአት እንብተት ካፊ ከምሰልቱ አብረሀት። ዲብ ዐለም ፊንላንድ፣ ኖርወይ፣ እስቶንያ ወግብለት ኮርያ እብ ለመድ ቅራአት ዲብ አወለይት ደረጀት ለልትረተባ ድወል ከምሰልተን ተአመራ። አስክ እላ ታብዑ ጸናሕኩም አክባር ቅበት ዐድ ሐቆለ መትዓዴት እብ አክባር ካርጅ ክለአቅብለኩም። መርሐባ ብኩም እብ ድግማን ዲብ አኽባር ካርጅ ግነት ዐዴ። ኢራን ዲብ መንጠቀት ምግማይ ምፍጋር ጸሓይ ለህሌት ሰፋረት እስራኤል ሀደፍ ክምሰል ወደ ሐዘረት። ኢራን እለ ሐዝር እሊ ለሀበት እስራኤል ዲብ መዲነት ቤይሩት ልብናን ለሀለው ዲፕሎማሲን እት ቀበት 24 ሳዐት እግል ልፍገሮ ሐቆለ ሓለፈተ ልእከታ። ዴሽ እስራኤል ዲበ አፍገረዩ ሸሬሕ ዲብ ሰፋረት መርከዝ ዲፕሎማሲ ደውለቱ ለገብእ ህጁም እተ ዶሉ ትሩድ በሊስ ክምሰል ለሀይብ ዲቡ አትአመረ። እሊ ከነ ዲብ እንቱ ኢራን ዮም 4 አብሪል እግል እስራኤል ዲብ ቅጣዕ ቀዛ ፋርስ ለሀላ መዐስከር አሜሪካ ለአመመ ርሒብ ህጁም ምሳይል ወሰዋጌን ለአለበን ጣኢራት ክምሰል ወዴት አትአመረት። እብሊ ህጁም ዲብ ሙምተለካት ደማር ክምሰል ጀረ ህዬ ልትሐበር ህላ። አሜሪካ ወእስራኤል ዲብ ጀህተን ዲብ ቅብለት ኢራን ለሀለየ መአሰሳት ብትሮል ወሙንታጅ ክምሰልሁመ ዲብ መዲነት ቡሽሀር ለሀለ መርከዝ ጣቀት ነወውየት ህጁም ጣኢራት ክምሰል ወደያ አትአመረያ። እብ ጀህት ብዕደት አሜሪካ ለመርከዞም ዝያድ 100 ሰብ መቅደረት ቃኑን እዲነ ወፕሮፌሰራት ለዲብ ኢራን ገብእ ለህለ ህጁም ዐስከሪ ለትቃወም ቅሉዕ ህጁም ዲቡ ፈረመው። ለሰብ መቅደረት ምን ዮም 28 ፌብርዋሪ ገብእ ለህለ ህጁማት እምበል ሰምሕየት መጅልስ አምን መነዘመት መጅልስ ቅራን ገብእ ሰበት ህላ ሕቁቅ መነዘመት መጅልስ ቅራን ለከይድ ወበረ ምን ቃኑን ከምሰልቱ ሸርሐው። እምበል እሊ ለህጁም ዲብ መዳርስ፣ ሕክምና፣ አብያት ሰከን ለልትረከብ ዲብ መአሰሳት መደንይን ገብእ ሰበት ህላ ከም ጀሪመት ሐርብ እግል ልትሐሰብ ከምሰል ልትቀደር ሐዘረው። ሩስያ ወመስር ዮም 3 አብሪል ስትራቲጅየት ዕላቀተን ወመዓወነተን እግል ለአተርደ ተፈቀያ። እሊ እትፋቅ ለትበጽሐ ወዚር ካርጅየት መስር በድር ዐብደልዓጢ ወወዚር ካርጅየት ሩስያ ሰርገ ላቭሮቭ ዲብ መዲነት ሞስኮ ዲበ ወደዉ ህድግ ቱ። ክልኢቶም ለውዘራእ ወራታት ብንየት ናይላ እብ ሰዳይት ሩስያ ዲብ መስር ለትዳለ ለህለ መርከዝ ጣቀት ነወውየት ወመአት አሳስ መስነዕ ጣቀት ሩስያ እግል አትሻፈጎት ቱ ለፈረመው። እምበል እሊ፣ ቀደም እለ ርኢስ ቭላድሚር ፑቲን ዲብ መስር ዐቢ መርከዝ እክል ወጣቀት እግል ልትበኔ ለቀደመዩ ፍክር ጌመመዮ። እሊ ክነ ዲብ እንቱ ክልኢቶም ለውዘራእ ዲብ ቀድየት ምግባይ ምፍጋር ጸሓይ እብ ዓመት አምን ቅጣዕ ቀዘ ህዬ ልብናን ወሱርያ ወእፍንቱይ ከምሰል ሀድገውመ ለትሐበር ህላ። እምበልሁማ ዲብ ቀድየት ልብናን፣ ሱዳን ወየመን እብ ገበይ ሰላም ሐል እግል ልርከብ ለለቀድር መጃላት ዲቡ ሀድገው። ሩስያ ወምስር እስራኤል ዲብ ቅጣዕ ቀዘ ልብናን ወሱርያ ትወድዩ ለህሌት ትሉሉይ መቃወመት ወዐስከርያት ልትቃወማሁ ከምሰል ጸንሐያ ልትአመር። ናይ ደንጎበ ኸበር። ሩስያ እስክ እትሓድ ኡሮባ ትወድየ ለህሌት ተስዲር ጠቢዐታይ ጋዝ እተ ሐልፈ ወርሕ ማርስ ለትወቀለት ደረጀት ከምሰል ጸብጠት ሐበራ። ለብ አሳስ ለተቅሪር እተ ሐልፈ ወርሕ 2.5 ቢልዮን ምትር ሙከዐብ ጠቢዐታይ ጋዝ እስክ ድወል ኡሮባ ከምሰል ነደት እሊ ህዬ ቀደም እለ እት ቀበት ዎሮት ወርሕ ምን ለገብአ ተስዲር ለትወቀለ እንደ ገብአ ስጁል ህላ። እምበል እሊ ዲብ ሰልፋይ ርቡዕ ሰነት 2026 እትሓድ ኡሮባ ምን ሩስያ እተዩ ዓም ዐደድ ጠቢዐታይ ጋዝ 6.8 ቢልዮን ምትር ሙከዐብ ከምሰል በጽሐት ሐበራ። እሊ ዐደድ እሊ ምስላ እተ ሐልፈት ሰነት ዲብ ልትሓደድ ለሸብህ ወቅት ዲብ ልትመጣወር እብ 20 ምእታይት ዐቦት ከምሰል አርአ እሙር ህላ። እሊ ወሱክ እሊ እትሓድ ኡሮባ ምን መሕገዝ አጅህዞት ጣቀት ሩስያ እግል ተአባረት ወድዩ ለህሌት ጀሁዳት ከምሰልቱ ወልሰዕ ህዬ መጋብሀት ሳድፉ ከምሰል ህላ ልትአመር። ሩስያ እስክ እትሓድ ኡሮባ ትወድዩ ለህሌት አጅህዞት ጠቢዐታይ ጋዝ እግል ተብጥሮ ከምሰል ቀድር ርኢስ ቭላድሚር ፑቲን እተ ሐልፈ ወርሕ ማርስ ጌማም ዋዲ ከምሰል ዐለ ለልዘከር ቱ። ርኢስ ፑቲን እሊ ጌማም እሊ ቤት ጎማት እትሓድ ኡሮባ ምን ሩስያ ለጸንሐት ጠቢዐታይ ጋዝ እብ ደረጀቱ እስክ ደንጎበ 2027 እግል ልብጠር ለፈግረ ቃኑን እተ ሐልፈ ወርሕ ጃንዋሪ ሐቆለ አስበታቱ። አርእስ አኽባር እንደ ደገምነ ንሳረሕ ምንኩም። ወዕለ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ዲብ ስዌስራ ገብእ ህላ። ዲብ ሙዴርየት ስኔ ወራታት ሕፍዘት ማይ ወቱርበት ገብእ ህላ። እት አቅሊም ጋሽ በርካ ሳምን መዳርስ ገብአት። ኢራን ዲብ መንጠቀት ምግባይ ምፍጋር ጸሓይ ለህሌት ሰፋረት እስራኤል ሀደፍ ከም ወዴ ሐዘረት። ሩስያ ወምስር ስትራትጅያይ ዕላቀተን እግል ለአተርዳ አተፈቀያ። ሩስያ እስክ እትሓድ አውሮፓ ትወድዩ ለህሌት ተስዲር ጠቢዐታይ ጋዝ ለትወቀለት ደረጀት ከም ጸብጠ ተሐበረ። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ተማም ምስል ለተሌ በርናምጅነ ምሴት ኬር።